Okay، ܐܡܘܪܢ ܫܡܟܝ ܘܩܪܝܐ ܕܝܕܟܝ. ܟܬܪܘ ܚܢܐ ܗܘܪܡܙ. ܘܩܪܝܐ ܕܝܟܝ؟ ܒܛܢܝܐ. ܐܝܐ ܬܘܠܕܐ ܬܡܐ؟ ܝܘܬ ܗܘܝܬܐ ܬܡܐ؟ ܝܘܬ ܗܘܝܬܐ ܬܡܐ؟ ܬܡܐ ܝܘܢ ܗܘܝܬܐ و23 سنة ܬܡܐ. 23 سنة ܬܡܐ. ܐܡܘܪܢ ܝܥܢܝ، ܡܐ ܟܡ ذكرت ܡܢ ܐܝ ܩܪܝܐ ܕܝܕܟܝ؟ ܡܐ ܟܬܟܪܬ ܡܢ ܕܐܝܐ ܩܪܝܐ؟ ܬܟܪܢ ܐܚܢܝ ܫܘܠܢ ܘܓܕܠܬ ܚܨܝܪܐ. ܠܝܬ ܗܘܐ زوالي. ܓܕܠܚ ܗܘܐ ܒܐܝܕܢ، ܐܡܢ ܘܠܐ ܚܨܝܪܐ. ܘܡܙܒܢܚ ܗܘܐ ܬܐ موصل، ܬܐ سليمانية، ܬܐ أربيل، ܬܐ تلكيب، ܬܐ ܡܢ ܙܒܢ ܗܘܐ، ܙܒܢ ܗܘܐ. ܫܘܠܢ ܐܝ ܗܘܐ. ܡܟܕ ܦܝܫܚ ܗܘܐ مثلا ܥܘܡܪܢ 6 ܫܢ̈ܐ، ܦܣܠܚ ܗܘܐ حلاقة، ܐܝ ܘܠܐ ܝܘܩܐ ܢܩܝܕ ܙܥܘܪ̈ܐ، ܘܝܡܬܢ ܓܕܠܝ ܗܘܐ ܚܨܝܪ̈ܐ، ܐܚܢܝ ܡܟܕ ܦܝܫܠܢ ܩܕܘܟܢ ܪܒܐ، ܝܥܢܝ ܦܝܫܠܢ ܪܒܐ، ܐܡ ܐܚܢܝ ܓܕܠܚ ܗܘܐ ܚܨܝܪ̈ܐ. ܐܢܐ 23 سنة ܓܕܠܝ ܡܩܐ ܚܨܝܪ̈ܐ. ܟܕ ܙܠܝ ܠܒܓܕܕ ܒܛܠ ܚܨܝܪ، ܒܓܕܕ ܠܝܬ ܗܘܐ ܚܨܝܪ. ܩܝ ܙܠܟܝ ܠܒܓܕܕ؟ ܘܠܕ ܣܩܠܝ ܒܒܐ ܕܝܠܝ. ܕܘܝܪܝ، ܘܠܕ ܕܘܝܪܝ. ܘܠܕ ܓܘܝܪܝ. ܒܒܐ ܕܝܠܝ ܗܘܐ ܐܪܡܠܐ، ܘܐܝܬ ܗܘܐ ܠܗ ܒܟܬܐ ܘܐܝܬ ܗܘܐ ܠܗ ܐܪܒܥܐ ܝܠ̈ܐ، ܘܒܟܬܐ ܡܝܬܠܗ، ܐܬܐ ܠܗ ܠܒܛܢܝܐ ܟܡ ܫܩܠ ܠܝ، ܒܪܐ ܠܗ ܩܣܡܐ ܟܡ ܫܩܠ ܠܝ، ܙܠܝ ܠܒܓܕܕ. ܦܝܫܠܝ 30 سنة ܒܒܓܕܕ. ܘܐܝ 32 سنة ܝܘܢ ܒܐܡܪܝܟܐ. ܘܐܝ ܚܠܨ ܠܗ ܥܘܡܪܝ. ܘܡܐ ܗܘܐ ܠܗ حياتك ܒܒܓܕܕ؟ ܒܓܕܕ ܫܘ ܡܢܕܝ ܒܒܝ. ܒܐܠܝ ܙܠܝ ܦܠܚܢ ܐܢܐ ܒܚܝܢܘܬܐ ܒܒܒܝ. ܚܬܝ ܐܡܐ ܚܘܙܢ ܕܡܘܢܣܬ، ܝܥܢܝ ܦܠܘܚ ܒܚܕ ܒܝܬܐ ܕܡܘܢܣܬ. ܥܪܩ ܠܒܬܪܢ ܟܐܡܪ ܠܗ، ܠܐ، ܗܝ ܕܘܪ، ܗܝ ܕܘܪ، ܐܢܐ ܠܟ ܡܝܬܢ ܬܐ ܕܦܠܚܐ ܛܠܝ. ܗܝ ܕܘܪ ܠܒܝܬܐ. ܕܕܝܪܝ ܝܠ̈ܐ ܘܐܢܐ ܡܘܬܐ ܠܝ ܐܫܬܐ. ܡܘܬܐ ܠܝ ܐܫܬܐ ܝܠ̈ܐ. ܒܕܝܠܝ ܡܬܘܝܐ ܝܠ̈ܐ ܡܐ ܦܝܫܠܗ ܒܝܬ ܦܠܚܢ. ܬܘܠܝ ܒܒܝܬܝ. ܘܓܢܟ ܒܣܡܬܐ. ܐܝܐ. ܘܓܘܪܟܝ ܡܐ ܗܘܐ ܠܗ؟ ܓܘܪܝ مقاول ܗܘܐ ܒܓܘ ܕشرطة. ܐܝܬ ܗܘܐ ܠܗ سيارات ܘܡܦܠܚ ܗܘܐ ܐܢܫ̈ܐ ܓܘܝܗܝ. ܘܐܘܢ ܗܘܐ مقاول مراجع ܗܘܐ، ܝܥܢܝ ܡܐ ܟܥܝܙ ܠܗ ܡܐ ܟܐ ܒܥܝ شرطة. ܒܣ ܐܝܐ ܗܘܐ. ܐܝܘܐ، ووقت الملوكية؟ وقت صدام. وقت صدام. ܐܝ. وقت صدام؟ ܐܝ، ܐܝ، وقت صدام، ܐܝ. ܘܝܐ ܕܐ ܩܕܐ ܠܢ وقتا. ܟܕ ܡܝܬ ܠܗ ܒܒܐ ܕܝܠܝ ܐܬܐ ܠܝ ܠܐܡܪܝܟܐ ܢܩܐ. ܒܪܬܝ ܪܒܬܐ، ܠܐ. ܐܢܐ ܐܝܬܝ ܐܫܬܐ. ܒܪܬܝ ܪܒܬܐ ܓܘܝܪܐ ܘܐܬܐ ܠܗ ܠܐܡܪܝܟܐ ܐܝܢ ܘܓܘܪܐ. ܟܕ ܐܬܐ ܠܗ ܠܐܡܪܝܟܐ ܪܐ ܝܡܝ ܐܝܘ ܠܐܡܪܝܟܐ ܐܝܘ، ܝܥܢܝ ܛܘܬܐ ܠܐܡܪܝܟܐ ܐܝܘ، ܐܝܘ، ܐܝܘ. ܘܠܕ ܒܪܐ ܠܝ مجال ܝܥܢܝ، ܫܩܠ ܠܝ ܓܢܝ ܘܐܬܐ ܠܝ ܐܡܢܐ ܠܐܡܪܝܟܐ، ܦܠܚ ܠܝ ܐܟܐ، ܦܠܚ ܠܝ ܐܢܐ. ܦܠܛ ܠܝ ܝܠܝ. ܟܡ ܦܠܛܢ ܡܢ عراق. ܐܕܘܐ ܦܠܝܛܐ، ܐܝܬ ܗܘܐ ܚܕ ܡܢܝܢ ܐܕܪܒܐ. ܟܐ ܒܬ ܫܩܠ ܠܝ ܝܠܟ ܒܬ ܠܟ ܡܢܕܝ ܠܡܘܕܓܒܐ. ܐܝ ܪܒܐ ܗܘܐ ܦܠܝܛܐ ܠܝܘܢܢ أول ܩܕܡܝܬܐ. ܗܘܐ ܓܘܝܪܐ ܦܠܝܛܐ ܠܝܘܢܢ. ܘܐܢܐ ܟܕ ܦܠܛ ܠܝ، ܦܠܚ ܠܝ ܐܟܐ ܒܪܬܝ، ܦܠܛ ܠܝ ܒܪܘܢܝ، ܦܠܛ ܠܝ مساعد ܠܝ ܬܐ ܚܬܢܝ ܒܪܬܝ، ܦܠܛ ܠܝ ܒܪܬܝ ܙܥܘܪܬܐ، ܘܓܢܘܟܘܢ ܒܣܡܬܐ، ܘܡܛܐ ܠܢ ܐܟܐ ܘܫܟܪܐ ܫܡܐ ܕܐܠܗܐ. ܝܥܢܝ ܝܘܬ كبيرة شاطرة ܝܘܬ، إذا ܐܠܗܐ ܟܡܐ ܠܝ شطارة، ܐܝ ܠܐ ܝܠܗ ܒܐܝܕܝ. ܡܪܝܐ، ܡܪܝܐ ܡܕ ܟܡܐ ܘܠܝ ܫܟܪܐ ܫܡܗ. ܘܡܢ ܗܘܝܬ ܒܒܓܕܕ، ܙܐ ܗܘܐ ܠܟܝ زيارة ܠܒܛܢܝܐ؟ ܠܐ، ܙܐ ܗܘܐ ܠܢ ܓܓܬܐ مراجعة، ܚܙܝܢ ܗܘܐ ܒܒܒܝ مثلا ܘܒܣ. ܦܝܫ ܗܘܐ ܠܢ سكن ܐܚܢܝ ܒܒܓܕܕ، ܡܐ ܒܙܠܝ، ܘܐܝܬܝ أطفال ܐܫܬܐ، ܚܕ ܩܪܬ ܚܕ، ܡܐ ܡܣܝܒܢܝ. صح. أطفال ܠܐ ܟܐ ܣܝܘܒܐ. ܡܐ، ܡܪܝܐ ܟܡܐ ܘܠܝ، ܘܝܠܗ عزيز ܕܠܒܢ ܝܠܗ، ܝܠܗ ܡܠܒܢ ܡܓܝܢܢ. ܐܝܟܐ ܡܣܝܒܬ ܒܙܠܚ؟ ܝܕܥܚ ܒܪܬܝ؟ ܘܠܕ ܡܕܒܪܝܢ ܐܡ ܐܚܢܝ ܘܩܡܠܗ ܘܓܘܝܪ̈ܐ ܘܫܟܪܐ ܫܡܐ ܕܐܠܗܐ ܘܐܝ ܝܠܗ. ܐܘܐ ܙܠ ܙܠ، ܐܡ ܐܚܢܝ ܒܙܠܢ ܒܪܬܝ، ܐܚܢܝ ܠܐ ܟܦܝܫܚ ܐܟܐ. ܠܐ ܝܘܚ ܐܚܢܝ ܕܐܟܐ. ܐܚܢܝ ܕܗܝ ܕܘܢܝܐ ܝܘܚ. ܒܣ ܘܠ ܫܩܠ ܠܢ ܡܪܝܐ غير. ܡܪܝܐ ܟܐ ܫܘܠܐ ܒܒܝ. ܡܝ ܝܠܗ ܣܒܒ ܕܐܬܝܬ ܠܐܡܪܝܟܐ؟ ܐܬܝܬܝ ܠܐܡܪܝܟܐ؟ ما هو السبب؟ ܠܐܢ ܒܐܡܪܐ ܐܟܐ مثلا، يعني، بغداد ܐܡ ܐܚܘܬ ܕܟܪܘ ܗܘܐ ܠܗ. ܘܐܬܐ ܗܘܐ ܠܗ ܐܢܝ 11، ܐܢܝ 11 ܟܡܬܘܠܝ ܗܘܐ ܠܢ، 11. ܩܡ ܠܢ ܦܝܫ ܠܢ مجبور ܬܐ ܕܦܠܛܚ. ܡܘ ܐܝ ܒܪܬܝ ܗܘܐ ܩܡܝܬܐ، ܢܩܡ ܝܡܝ ܦܠܘܛ، ܛܘܛܐ ܝܠܗ ܐܡܪܝܟܐ، ܠܐ ܐܝܬ ܐܢܫܐ ܡܚܟܝܢܐ ܡܢܟܝ ܝܥܢܝ. ܗܘ ܡܢܕܝ ܕܦܠܚܘܬܢ، ܘܫܟܪܬܢ ܫܡܐ ܕܐܠܗܐ، ܟܡܛܝܥܐ ܠܢ ܘܐܬܐ ܠܢ ܚܕ ܒܬܪ ܚܕ. ܢܩܐ ܟܘܕ ܗܘܝܐ عائلة، ܦܠܓܐ ܬܡܐ ܘܦܠܓܐ ܬܡܐ ܠܐ ܟܣܩܠܚ ܒܪܬܝ. ܟܘܕ ܟܓܡܥ ܐܢܫܐ، ولو ܐܢܫܐ عزيزة ܝܠܗ ܐܠܟ، ܠܐ ܟܡܢ، ܠܐ ܝܠܗ ܐܢܫܐ ܕܝܟ. ܐܝܡܐ ܐܡܝܪܬ إنه ܐܝܬܢ ܐܝܬܚ ܒܪܘܢܐ شاهد. شهيد. شهيد، صح. ܒܪܘܢܟ شهيد. ܒܪܘܢܟ شهيد. ܒܪܘܢܝ ܒܐܝܪܢ ܙܠ شهيد ܒܐܝܪܢ. حرب إيران. وقت الحرب. ܐܝ، نفس الحرب. ܒܪܘܢܝ ܣܒܥ ܗܘܐ كبير، ܚܬ ܚܘܪܐ ܗܘܐ ܢܫܝ إخالة ܬܐ جيش ܟܠܗ. ܐܡܝܪܗ ܠܐ ܙܠܘ ܚܝܬ، ܐܘܢ سبع ܗܘܐ كبير، ܐܡܪ ܐܢܐ ܒܙܠܝ. ܙܠ ܠܐ ܟܝ قاذفة ܐܬܐ ܠܗ ܒܩܪܝ، ܠܐ ܟܝ ܡܥܒܪ، ܨܚܝܐ ܝܕܥ ܘܟܠ ܡܢܕܝ ܝܕܥ، ܟܘܕ ܟܡܝܬܐ ܠܗ ܡܝܬܐ ܡܐ ܦܝܫ ܠܗ ܒܢܕܘܕܚ ܒܒܝ. ܟܐܢ ܒܣܡܬܐ. ܐܝ. ܘܡܝ ܗܘܐ شعورك ܒܐܡܪܝܟܐ، ܡܢ ܐܬܐ ܠܟ ܒܐܡܪܝܟܐ؟ ܡܝ ܗܘܐ شعورك ܒܐܡܪܝܟܐ؟ يعني، ܡܢ ܐܬܐ ܠܟ ܠܐܡܪܝܟܐ، ܕܐܟ، يعني، ܒܚܙܝܬܐ، ܡܐ شعورك؟ ܠܐ ܒܐܡܪܐ شعوري، يعني، ܬܕܠܝܡܘܚ ܟܠܢ ܠܚܕܕܢ. ܡܘ ܒܪܬܝ ܗܘܐ ܐܟܐ، ܒܪܬܝ ܡܐ ܗܝܘ، ܗܝܘ، ܗܝܘ. ܗܡ ܝܢ ܬܓܝܢܐ. ܐܝ ܟܘܕ ܐܬܐ ܠܝ ܐܢܐ ܘܒܪܘܢܝ ܡܛܐ ܠܗ ܠܟܢܕܐ، ܕܐܬܝ ܚܕ ܒܟܢܕܐ. ܘܐܝ ܚܢܐ ܒܪܘܢܝ ܚܢܐ ܐܟܐ ܝܠܗ، ܘܬܠܬ ܒܢܬ̈ܐ، ܘܓܢܟ ܒܣܡܬܐ. ܘܐܡ ܐܚܢܝ ܚܠܢ ܡܚܠ ܕܐܕ ܥܠܡܐ ܥܣܠܢ ܘܫܟܝܪܐ ܫܡܐ ܕܐܠܗܐ. يعني ܟܡ ܥܓܒܐ ܠܟ ܐܡܪܝܟܐ؟ ܫܟܝܪܐ ܫܡܗ، مادام ܝܘܚ ܒܥܝܫܐ ܒܓܘܗ، ܓܢܐ ܒܣܡܬܐ. ܠܐ ܟܡ ܣܚܬܝ ܠܢ. ܝܘܚ ܒܥܝܫܐ ܒܓܘܗ، ܫܟܝܪܐ ܫܡܐ ܕܐܠܗܐ ܒܒܝ. ܟܐܡܪܝ ܐܝܬ ܟܕܬ ܬܪܬܝܠܐ؟ ܬܪܬܝܠܐ. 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 كبيرة. ܬܪܬܝܠܐ. ܐܝ. ܐܝ. ܟܒܘܚ يعني ܫܡܚ ܡܢܝܗܝ. ܐܢܐ ܢܡܢܚ تراتير. ܐܕܝܘܡ ܝܠܗ أربعاء. ولا حفظت الدنيا. شوف اختريت بعلم حفيظ اخواتها. ܡܕܝܘ أربعاء ܘܠܐ أربعاء ܒܡܢܚ تراتير. ܟܒܘܚ ܫܡܚ ܠلأربعاء. إلى حفظتها كبيرة، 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 ما شاء الله. شو خليت بس اخواتنا في الصلاة؟ ܐܚܢܝ ܒܒܝ ܫܡܫܐ ܗܘܐ ܒܒܝ. ܐܡܪ ܣܝ المدرسة، ܣܝ المدرسة، ܠܐ ܩܪܐ ܠܢ ܟܬܒ ܠܢ. ܐܝ ܡܘܪܛܠܝ ܫܡܚ ܡܝܠ ܠܐ ܟܝܕܥܢ. ܒܣ تراتير ܠܒܢ ܟܠܗ ܟܝܕܥܚ ܠܗ ܒܒܝ. ܟܠܗ ܠܐ حفظتي. ܡܠܦܝ ܗܘܐ ܠܢ ܡܣܝܪܬ، ܘܐܚܢܝ ܝܠܦܚ ܗܘܐ ܒܪܬܝ، ܡܘܕܘ. أوكي، ܟܒܘܚ ܫܡܚ قسم ܡܢܝܗܝ. نعم، دللي. Thank you. شي أمرت ملبان دروحانيات. شي can start now. يلا بدي. ܐܝ ܫܘܚܕܐ ܡܠܝ ܒܕܝ ܘܐܢܐ ܒܕܝܢ. أوكي، بديا. ܒܕܝܢ؟ ܒܫܡܐ ܕܒܒܐ، ܒܪܘܢܐ، ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܐܡܝܢ. ܡܠܦܢܐ ܕܪܘܚܢܝܬܐ، ܟܡܘܠܦ ܠܢ ܒܓܘ ܟܪܝܬܐ، 10 ܦܘܩܕܢ̈ܐ ܕܡܪܝܐ، ܕܟܬܒ ܠܗ ܡܘܫܐ ܢܒܝܐ. ܫܡܘܥܘ ܬܠܡܝ̈ܕܐ ܒܝܝ، ܦܘܩܕܢ̈ܐ ܐܠܗܝ̈ܐ. ܐܢ ܢܛܪܘܬܘܢ ܘܥܒܕܘܬܘܢ، ܡܠܟܘܬܐ ܒܕ ܝܪܬܘܬܘܢ. ܓܘ ܦܘܩܕܢܐ ܩܕܡܝܐ، ܐܢܐ ܝܘܢ ܟܐܡܪ ܡܪܝܐ. ܐܠܗܐ ܕܝܘܟ ܚܝܠܢܐ، غير مني ܠܝܬ ܚܕ ܐܚܪܢܐ. ܓܘ ܦܘܩܕܢܐ ܬܪܝܢܐ، ܦܩܕ ܠܗ ܡܠܟܐ ܫܡܝܢܐ. ܠܐ ܝܡܬ ܒܫܡܐ ܕܡܪܝܐ، ܒܓܘ ܕܘܓܠܝܐ ܡܫܝܚܝܐ. ܓܘ ܦܘܩܕܢܝ ܕܬܠܬܐ، ܦܩܕ ܠܗ ܡܪܢ ܕܒܪܝܬܐ. ܢܛܘܪ ܝܘܡܬܐ ܩܕܝܫܐ، ܚܕܒܫܒܐ ܘܥܐܕܐ ܦܪܝܫܐ. ܦܩܕ ܠܗ ܦܘܩܕܢܐ ܕܐܪܒܥܐ، ܐܝܩܪܐ ܘطاعة ܘܚܘܒܐ. ܡܢ ܝܠ̈ܐ ܠܒܒܐ ܘܝܡܐ، ܒܥܒܕܐ ܘܠܒܐ ܘܟܘܡܐ. ܦܩܕ ܠܗ ܦܘܩܕܢܐ ܕܚܡܫܐ، ܠܐ ܩܛܠܬ ܝܐ ܒܪܢܫܐ. ܫܠܙܠܐ ܒܐܕܝ ܒܪܘܝܐ، ܫܘܠܛܢܐ ܗܘ ܡܕܝܢܝܐ. ܦܩܕ ܠܗ ܦܘܩܕܢܐ ܕܐܫܬܐ، ܙܢܝܘܬܐ ܦܝܫܐ ܡܢܝܥܬܐ. ܠܐ ܓܪܬ ܟܡܪ ܛܒܐ، ܠܐ ܒܥܒܕܐ ܒܚܘܫܒܐ. ܦܩܕ ܠܗ ܦܘܩܕܢܐ ܕܫܒܥܐ، ܠܐ ܓܢܒܬ ܩܐ ܟܘ ܓܗܐ. ܠܐ ܡܣܟܢܐ ܘܡܥܬܝܪܐ، ܠܐ ܩܨܐ ܘܠܐ ܟܒܝܪܐ. ܓܘ ܦܘܩܕܢܐ ܬܡܝܢܝܐ، ܗܕܟ ܦܩܕ ܒܪܘܝܐ. ܠܐ ܡܣܕܝܬ ܒܓܘ ܕܘܓܠܐ، ܠܚܒܪܘܟ ܣܗܕܘܬܐ ܕܥܘܠܐ. ܓܘ ܦܘܩܕܢܐ ܬܫܥܝܐ، ܠܐ ܡܫܗܬ ܟܡܪ ܡܪܝܐ. ܠܐ ܒܟܬܬ ܚܒܪܘܟ ܟܠܬܐ، ܠܐ ܥܒܕܐ ܘܠܐ ܚܕܘܡܬܐ. ܦܩܕ ܠܗ ܦܘܩܕܢܐ ܕ10، ܠܐ ܚܣܡܬ ܝܐ ܡܪ ܦܓܪܐ. ܠܐ ܡܢܕܬ ܚܒܪܘܟ ܒܝܬܐ، ܠܐ ܩܢܝܢ̈ܐ ܘܚܩܠܬ̈ܐ. ܝܕ ܦܘܩܕܢ̈ܐ ܐܢܝ ܝܠܗܝ، ܛܘܒܐ ܠܐܘܢ ܢܛܪܝܗܝ. ܟܡܐ ܝܪܬܝ ܠܗ ܒܘܣܡܐ، ܦܪܥܘܢܐ ܐܟܐ ܘܬܡܐ. ܘܓܢܘܟܘܢ ܒܣܡܬܐ. Thank you. That was so nice. ܗܐ، ܟܡܐ ܥܓܒܐ ܠܟܝ؟ ܟܒܝܪܐ. ܐܢܐ ܦܝܫܢ ܐܟܐ، حتى أنا دائمًا أسمع هاي التراتيل. ܒܣܝܡܐ ܐܡܪܝ. ܒܣܝܡܐ. هاي الفترة ܕكورونا، ܐܝܬܢ تأثير ܐܠܟܝ كورونا ܝܐ؟ ܠܐ، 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 ܠܐ. ܗܝ ܝܠܗ ܕܘܟܝ ܘܗܝ ܘܢܬܘܬܐ ܐܟܐ ܘܡܬܝ، ܠܐ ܟܦܠܛܢ، ܠܐ ܟܥܒܪܢ، ܣܝܩܐ ܠܐ ܟܝܕܥܢ، ܟܘ ܡܢܕܝ ܠܐ ܟܝܕܥܢ. ܟܬܒܐ ܠܐ ܟܝܕܥܢ، ܟܘ ܡܢܕܝ ܠܐ ܟܝܕܥܢ. ܥܕܬܐ ܟܝܡܢ ܙܠܝ، ܐܝܢ ܥܒܕܬ عمليات. ܡܐ ܥܒܕܬ اليوم كله لعد؟ ܡܐ ܥܒܕܢ ܒܒܝ، ܫܟܪܢ ܫܡܐ ܕܡܪܝܐ، ܟܡܢ ܨܠܘܬܐ، ܟܡܢ ܩܨܬܝܬܐ، ܟܡܨܠܝܢ ܘܪܕܝܬܐ. ܗܝ. ما تضوجين؟ لا، هذا قسمتي. الله انطاني هذا الشغل ايشي. الحمد لله والشكر. هاي إيمان، يعني، من اللي، يعني، علمك هيك إيمان؟ ܐܕ ܗܝܡܢܘܬܐ ܡܢ ܟܡܘܠܦ ܠܟܝ ܝܠܗ؟ ܐܕ ܗܝܡܢܘܬܐ ܚܙܝܬ ܚܕ ܡܢܟ. ܐܢܐ ܠܐ ܝܘܢ ܒܓܝܦܐ ܒܓܢܝ، ܡܢ ܓܥܝ شاطر ܝܘܢ. ܐܘܟ مثلًا ܕܚܕܝ ܘܚܕܐ ܠܝܘܟ ܐܪܒܥܐ ܐܢܫ̈ܐ، ܡܠܦܝ ܗܘܘ ܠܢ مسيرات. ܬܠܬܐ ܠܐ ܝܠܦܝ ܗܘܘ، ܐܢܐ ܝܠܦܢ ܗܘܐ. ܒܒܝ حاكم ܗܘܐ ܐܠܢ، ܒܒܝ ܫܡܫܐ ܗܘܐ ܝܣܝܡܘ. ܘܣܒܝ ܫܡܫܐ ܘܥܡܝ ܫܡܫܐ. ܟܘܕ ܐܬܝܢ ܗܘܐ ܐܡܪ ܗܘܐ ܒܒܝ ܠܐ ܝܘܢ مرتاح. ܐܡܪ ܗܘܐ ܡܐ ܝܠܦ ܠܟܝ، ܐܚܢܝ ܐܝܬ ܗܘܐ ܠܢ ܫܘܠܐ ܒܒܝܬܐ. ܐܡܢ ܓܓܬܐ ܐܝܓܗ ܝܥܢܝ ܙܘܪܘܟ، ܐܡܢ ܠܐ ܐܠܦ ܠܝ. ܐܡܪܢ ܠܐ ܝܠܦܬ ܘܬܦܠܘܟ ܒܝܬܐ ܠܐ ܟܐ ܐܙܠܬ ܠمدرسة. لازم ܕܝܠܦܬ. ܟܘܬ ܐܬܝܢ ܗܘܐ، ܐܡܪܢ ܗܘܐ ܐܕܝܘܡ ܐܠܦ ܠܝ ܒܒܝ ܘܐܢܐ ܦܨܚܬܐ. ܐܡܪ ܡܐ ܐܠܦ ܠܟܝ؟ ܡܘܪ. ܐܡܪܢ ܗܘܐ ܛܠܗ، ܐܡܪ ܥܦܝܐ ܒܪܬܝ، ܥܦܝܐ ܒܪܬܝ. ܝܕܥ ܠܟܝ؟ ܢܩܐ ܐܢܐ ܒܬܪ ܠܐ ܗܘܐ ܠܝ شجاعة. ܗܪ ܡܕ ܡܠܦܝ ܗܘܐ ܠܝ ܝܠܦܢ ܗܘܐ. ܘܫܟܢ ܗܘܐ ܫܡ ܕܐܠܗܐ. ܡܐ ܩܕ ܐܢܐ ܓܝܬ ܒܝ ܒܒܝ ܗܕܟ ܗܘܢ ܗܘܐ. 23 ܫܢ̈ܐ ܡܐ، ܠܟܒܬ ܟܠܝܗܝ ܫܠܘܬܐ ܕܝܠܦܢܝ. إيه، طبعًا. ܡܝ ܝܠܗ ܡܢܕܝ، ܝܥܢܝ، أحلى ܡܢܕܝ ܝܠܗ بالقرية ܕܝܟܝ؟ ܕܐܟܝ ܝܠܗ ܒܣܡܐ. أحلى ܡܢܕܝ ܒܩܪܝܬܟܝ، ܡܝ ܡܢܕܝ ܚܪܘܝܐ ܒܩܪܝܬܟܝ، أحلى ܡܢܕܝ ܡܝ ܝܠܗ؟ ܡܝ ܝܠܗ، ܡܐ ܟܐ ܒܥܝ ܝܥܢܝ؟ ܝܥܢܝ ܡܐ ܡܢܕܝ ܚܪܘܝܐ ܒܩܪܝܬܘܟܘܢ ܒܛܢܝܐ، ܡܐ ܡܢܕܝ ܚܪܘܝܐ ܐܝܒܗ، ܡܐ ܡܢܕܝ ܝܥܢܝ مشهورة ܝܠܗ ܒܛܢܝܐ؟ ܒܛܢܝܐ؟ إيه. ܘܐܘܐ بلد ܕܝܢ ܘܐܘܐ ܚܙܝ ܕܡܢܟܝ. ܟܘܕ ܗܘܝܬ ܐܝܬ ܗܘܝܬܐ ܒܚܕ بلد ܘܒܝ ܒܒܟܝ ܝܠܗ ܒܚܕ بلد، ܝܠܗ عزيزة ܐܠܟܝ. ܒܣ ܟܘܕ ܒܪܐ ܠܗ مشاكل، ܡܝܪ ܒܝܢܢ. ܩܐ ܦܠܛ ܠܢ، ܠܐ ܒܪܐ ܐܢܐ ܦܠܛ ܠܢ. ܝܕܥ ܠܟܝ؟ ܒܝܢܟܝ ܒܣܡܬܐ. ܘܠܐ ܒܛܢܝܐ ܗܘܐ ܚܠܘܬܐ ܒܝܢܢ ܟܠܗ ܣܘܪܝܐ. ܐܫܬܐ ܐܡܒܬܐ ܟܠܗ ܣܘܪܝܐ. ܘܩܫܝ̈ܐ ܡܢܢ ܓܘܢ، ܡܛܪܢ ܡܢܢ ܓܘܢ. ܟܘܕ ܝܘܡ ܙܘܐ ܠܢ ܠܥܕܬܐ. ܒܣ ܟܘܕ ܐܬܐ ضغط ܐܠܢ، ܦܠܛ ܠܢ ܕܠܐ ܒܪܘܥܢ ܒܒܝ، ܡܐ ܒܥܒܕܘܟ. هذا الضغط خلاكم يعني تطلع من عينكم؟ ܡܐ ܟܐ ܚܝܠ. ܝܥܢܝ ܒܣ ܐܝܬ ܡܢܕܝ ܕܒܪܐ ܠܗ، ܦܠܛ ܠܗ ܡܢ ܥܝܢܘܟ ܒܛܢܝܐ؟ ܒܡܠܐ، ܠܐ، ܐܪܝ ܠܗ عزيزة ܐܠܢ، ܡܝܕܘܟ ܗܘܝ ܒܓܘܗ. ܒܣ ܠܐ ܟܐ ܡܛܝܐ ܒܐܝܕܢ. ܦܠܛ ܠܗ ܡܐܝܕܢ، ܦܠܛ ܠܗ. ܐܢܬ ܐܝܬܟ 200 دولار ܒܐܝܕܟ. ܘܐܬܐ ܠܗ ܚܕ مسيطر ܠܟ ܘܟܡ ܫܩܠ ܠܗ ܡܢܟ، ܡܐ ܦܣܠܗ ܒܚܕܘܕܬ. ܐܡܚܢܝ ܫܩܝܠܐ ܡܢܢ، ܡܘܕܘ. ܫܟܝܪܐ ܫܡܗ. ܚܡܕܘܟ ܠܡܪܝܐ ܘܫܟܪܘܟ ܠܗ. يعني تشعرين اكو اكثر امان هنا بامريكا؟ ܐܟܐ ܐܡܪܝܟܐ ܒܘܫ أمان ܝܠܗ ܡܢ ܬܡܐ؟ ܐܝ، ܝܠܗ أمان ܕܐ، ܠܐ، ܐܡ ܓܓܬܐ ܟܒܪ مشاكل ܢܩܐ، ܡܐ ܐܝܒܢ ܕܥܒܕܚ ܒܒܝ. ܩܐ ܐܚܢܝ ܐܝܒܢ ܓܡܥܘܟ ܟܠܗ ܕܘܢܝܐ؟ ܐܝܬ، ܐܝܬܢ ܐܠܗܐ ܟܐ ܝܕܥ. ܗܡ ܐܟܐ ܐܝܬܢ مشاكل، ܠܐ ܟܐ ܐܡܪܢ ܠܐ. ܐܟܐ ܒܘܫ ܐܝܬ أمان. ܒܣ ܠܐ ܐܝܒܢ ܡܕܒܪܚ ܟܠܗ ܕܘܢܝܐ ܐܚܢܝ. ܐܢܬ ܟܘܕ ܗܘܐ ܠܟ عائلة ܒܒܝܬܟ. ܐܢ ܐܟܝ ܒܚ ܡܕܒܪܬ ܒܝܬܟ، ܡܐ ܡܕܒܪܬ ܒܬ ܐܢܫ̈ܐ؟ ܐܡܪ ܒܩܡܝܬܐ ܡܬܠܐ، ܐܡܪ من يشوف غريب حرق فؤاده، لو بي خير ما يطلع من بلاده. شنو أصعب شي شفتيه بأمريكا؟ ܡܚܟܝ ܚܝܠ. ܡܝ ܝܠܗ أصعب ܡܢܕܝ ܟܡ ܚܙܝܬ ܒܐܡܪܝܟܐ؟ ܡܝ ܝܠܗ أصعب ܡܢܕܝ ܚܙܝܬ ܒܐܡܪܝܟܐ؟ بأمريكا؟ ܐܝ، ܡܝ ܡܢܕܝ صعب؟ أنا لا أطلع ولا أخش ولا أشتغل. سياقة ܠܐ ܒܚܣ. أنا خبز يجيبون قدامي آكل والحمد لله والشكر، وهي ما شايفة كل شيء من أمريكا. اللي يشوف يطلع ويخش ويشتغل، هذاك يشوف الأذية. أنا ما أشوف كل شيء بنتي. ܗܪ ܝܘܬ ܒܒܝܬܐ ܝܥܢܝ. ܝܘܢ ܒܒܝܬܐ، ܡܐ ܒܚܙܝܢ أذية. ܡܐ ܒܚܙܝܢ ܐܢܫ̈ܐ، ܐܢܐ ܒܒܝܬܐ ܡܚܐ ܠܝ. Okay. فإيمورن، حرب خاصة لك شمن ما. الحرب، وقت الحرب بالحياة، شلون كانت العراق وقت الحرب؟ ܒܒܝ، وقت الحرب أذية. إلى زلام يوقفون قدام الرصاص، شلون تشوفيها؟ بس كان خبزنا هناك، ديرتنا، ديرتنا، ديرتنا. مجبورين، شو نسوي؟ ولا اكو واحد، حيشاكم، حيشاكم، حيشا كل العالم، عنده ولد رباه 18 سنة ويخليه قدام الحرب، قدام الرصاص؟ بس شو نسوي؟ مجبورين. بس آي حرب خزيلخ يو غير حرب؟ خزي ما خزيلي. خزيلي حرب عبد الكريم. خزيلي حرب دإيران. وآي ثيلي داعش بقرن ثيلي داعش. وحرب الكويت، كل يعني مغزيتين كلي. وأزل مثل ما منطن غمي، وأدس لملش كيرش مدالة. مو كزالي جيش، ألا شوق لأي برونن وألا ناطير وشاوق له. كزال جيش، شو إيتمان إزلام، ولي رصاص بيدثين، أنيك ما خي وأنيك ما خي، كذا من مايث ومن بايش. كل خاو حظي. وهذا بريلو. يعني حياة بعراق إلى صعبة. حياة بعراق صعبة. صعبة إلى. لا، إنه حرب. لا، وسهلة كبيرة، سهلة كبيرة. كبيرة سهلة ويوو. أما كل خا إثوال أرو. قباني الخاصة بيثا تيري ما قد التبارو وكاتب بيثي. ليلخ واد داخو. هيت، كهرباء، أجار، يعني لا دفعت مبلطيلخ. ساعتيلخ مو بيثو. ليلة داخ؟ صح. تاملا كل خا بيث دقياني. كل خا البنية بيثو وتي وستيرو مندي برليلو آلات كم قاسملو بسو. وخوشي بزوالن كلن الإيتا وما طاوو، زلة ميذن بابي، فلت له ميذن، فلت له زلة. يعني تعتبرين إنه اخني دنسوي حياة جديدة هنا بأمريكا؟ آخ، يعني حياة غير شكل. كلدان، يعني آية حياة آخر جديدة لك من نخلة. بس هر كنا هو خلا عراق، هو بقاوة، وبير بقاوة بيش إزلام بقاوة. ديا واو، ديا واو. إثوالا باتو خبنيين. بان باتو بنيلن. أغني يغدار بناس يغبني أربع باتو. والشوقة تدلبر أخو بلطت. قارة لين يلا. إيه. وهي لا، شكيرو سمت مري بابي. حمد خل مري وشكر خلو. أوكي، إيبخ أمرت خرتة ترتيلة؟ بلي قيلك ما كبت بمنار. مريم ثلثة يمه، ما كبت دمت إيمة مني. دابا من خويلي يلا مخلصانو. تيشع. إيه. شمت بابا برونا وروحة قدسة خالة، آمين. مو أني تمثيلات ليلة كثيرة خا زي إيما إلى بسمتا بمخلا. إيه، دابا منا، دابا منا، بمنا، لزدت، بمنا، بمنا. كل إلى أي قرية وتحط هذا؟ آي تتوانا أنا شنو ترتيب بداية وآية تخرال، بس اسم ترتيب. إيه، بداو كثيرة، بس كملي رأس الطرة وأنا كذا، يخور ما كذا، إيه. 3 كيلو حطيت فيها مخدة. الإنسان شاطر. إيه. إيه، دابا منا ما رغاي. حموضة. بمتما ثيلي رجل إني غير دمناي موضة. وي. يعني آية كذا قريات؟ لا. لا، عاد آي ما عودت غزيبة. شمخ شينا. وئام. وئام؟ إيه، شمخ وئام. إيه. كنت كيبان دمن غضصلو ويعني إلى مسجلته جيبي كذا إلى مسجلته. إيه، وئام، ألا ساوق لخيو، أغزي يا آي ميل كثوتا. بمتي بس غذتني ثا أنا كذا ني. داموري ميل غذتني ثا وبس كذا ني كله. آي مكتوب. ها؟ شبوحة دها. شبحو دها يا مشيحاي. شبحو دها يا مو يمني لاي. بس آدي أمرتي إيش عم خلصانة. راي ولد خزيلي يعني، راي، ها. راي. شو حشمك؟ أني كله كيذن، كله، بس ما كتاوة وقراية لا كيذن. خور، خور. حفظ، حفظ كله. كل هاي كراتيه حفظتي. مدري مسجل، أي داري، حفظتي. أتي مسجلتها هم مسجلات أنا، أتي مسجلتها هم مسجلات. هو يلا مخلصانة. أنا دابا منا تجي أنا، ما كتبت لقيبها، خلا، دابا منا. شم بابا برونا وروحة قدشة خال، آمين. ويلي يا لمخلصانا، بصخوخ بصخو ثاربثا. ويلي يا لمخلصانا، مشبحوخ لا ذي هويثا. آلهة من قامثا، دمقول والي طالان. آلهة من قامثا، معوين دم خالصلان. لتبثا ولا شويثا، بزبوري خصاتونا. لتبثا ولا شويثا، غزو مارن ما مسكينة. ولي بر آلم قرثي، برد ملكة دشمياني. ولي بر آلم قرثي، كما شخني لحيواني. ممشوية وتيا طفلة، غذي أبرق برسياثا. ممشوية وتيا طفلة، ملية وتم كل بركاثا. أخني لتن خزناثا، دماقر وقا مقلاثوخ. أخني لتن خزناثا، لبن بداروخ بيداثوخ. يشوع يا لشميانا، مكيخوثوخ مول بلان. يشوع يا لشميانا، دم دامو خلوخ كلان. من بيت لحم فتوالي، وقال دمريم شميوالي. بحليوثا معوجب والي، كود مرا وبلوشانا. مكيخوثا قرياوا، بسيموثا محكياوا. مزمراوا كود مراوا، مول بلي ولا كيذانا. أي يسوع هويا وأين أمو دا طالع زي ما أمو. عزيزي ما قرينوخ، يا ربي ما أمرنوخ، يا بروني ما مزمرنوخ، مول بلي ولا كيذانا. ناوساوا قرينوخ، يا لازورخ خزينوخ، خبقنوخ ومنشقنوخ، مول بلي ولا كيذانا. ناوتا تيرا قرينوخ، ميخلت ديو مالتوخ، تتي شقياثا لتوخ، مول بلي ولا كيذانا. ناوت ملكة قرينوخ، لمذيتا وقلعة لتوخ، لا مال سلاحة اتوخ، مول بلي ولا كيذانا. قاري لغ عمانويل، ريشا ربا دإسرائيل، دغدي ميري قورية، مول بلي ولا كيذانا. سلام اللوخون خلص لي. هاي 50 سنة ليون مرتيهن. إيوان ببغداد وإيوان بأمريكا. معيد الزين والكمان ذا صلوثو. بعد درارن دايلا يكثيو اللبي. ܕܐ ܐܝܘܐ ܢܫܝܬܐ، ܡܩܐ ܡܢܗ، ܡܩܐ، ܝܥܢܝ، ܨܠܘܬܗ ܝܘܐ ܢܫܝܬܐ، ܢܩܠܐ ܟܐ ܒܒܠܝ ܡܘ ܗܕܐ. نشكرك هواية. وأكو رسالة، آخر رسالة، فد شي تريدين تحبين تقولين؟ ܚܡܕܢ ܡܪܝܐ ܘܫܟܪܢ. ܡܪܝܐ ܟܡܐ ܝܗܒܠܝ ܦܝܡܬܐ ܘܠܢܐ. ܐܝܬ ܐܢܫ̈ܐ ܠܐ ܟܐ ܝܕܥܝ ܟܘ ܡܢܕܝ، ܐܠܗܐ ܟܡܐ ܝܗܒܠܝ ܦܝܡܬܐ، ܡܐ ܥܒܕܢ، ܐܝ ܝܠܗ.